ନା, ସେପଟେ କ୍ୟାମେରା ବୁଲା ହେଲା। ହଁ। ଗୋଟେ। ବ୍ରେକ୍ ନିଆ ନା। ଦେବ ନା, ଦେବ ନା, ଦେବ ନା, ଦେବ ନା, କେନ୍ ଯିବି ନା? କୋନ? କେନ୍ ଯିବି ୟାର? ବ୍ରେକ୍। ବ୍ରେକ୍ ଥେବା ଲୁ। ପାଗଲ ଆସି କେସା? ପାଗଲ ହେଲେ ୟାର, ପାଗଲ ମୁଇଁ ନୁ ଆଏ। କୋନ ଆଏ, କୋନ? କେନ୍ ଯିବି ୟାର? ବ୍ରେକ୍ ନେ କହନ୍ ଥେ, ଘସରି ଗଲ ମୁଇଁ ଗେନ୍ ଦେତି। ନାଇଁ, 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 ବ୍ରେକ୍ ନିଆ କହନ୍ ଗେନ୍ ଦେବା ମୁଇଁ ତୋକେ। ସାଇକେଲ ତନ୍ ଦେସ୍ ନା। ଏ 2 ଲକ୍ଷ। ଏବେ ଗେନିଆ ନୂଆ ସାଇକେଲ ନା ଦେଖବେ ଗୋଟେ। ବ୍ରେକ୍ ନିଆ। ଦାଗ ନା ତ ପଡ଼ଲେ ସାଇକେଲ ମାଗବେ। ଜାନି କେ 2 ଲକ୍ଷ ଯାଇକି ଆଇବି ନା। ନୂଆ ଲୋକ ସାଇକେଲ ନା ଦେନା, ମୁଇଁ ଜାନ ତୋ ନା ଜାନ କୋନ ଆସା। ଦେସ୍ ନା ଭାଇ, ଦେସ୍ ନା। କୋନ ଆସ ନା ତୁଇ? ମୁଇଁ ତ ଆଏ। ତୁ କୋନ ଆସ? ମୁଇଁ ଆଏ ନା। ତୋର ନାଁ ସାଙ୍ଗ, ତୁ କୋନ ଆସ? ମୋର୍ ନାଁ? ମୋର୍ ନାଁ ଭାଇ। ସାଙ୍ଗ? ତେନେ ଦେସ୍ ତାଇ। ତୋର ନାଁ? ଏ 2 ଲକ୍ଷ ଯାଇକି ଆଇବି। ତତେ? ତ କା ଦରକାର ଅଛି ସାଙ୍ଗ ନା? ଏ ନା ଗୋଟେ କାମ ଅଛି, 2 ଲକ୍ଷ ଗୋଟେ ଜିନିଷ ଆନବାର ହେ। ତୁଇ ନା ଆଇଲିସ୍ ବୋଲେ। ଆଇବି ନା, ଆଇବି। ତୁଇ ନା ଆଇଲିସ୍ ବୋଲେ। ଆଇବି ନା, ଏ 2 ଲକ୍ଷ ଦରକାର। ନାଇଁ ନା, ନୂଆ। ନାଇଁ, ନୂଆ ସାଇକେଲ, ପୁରୁଣା ବନାଇ ଦେବି ନା ମୁଇଁ। ନା ଦେ, ଜାନ, ତୁମକେ ନା ଜାନ ନା, ମୁଇଁ ନା ଜାନ ଲୋକ କହନ୍ ଦେ। ଏ 2 ଲକ୍ଷ ଯାଇକି ଆଇବି ନା। କୋନ ଲାଗି? ଏ 2 ଲକ୍ଷ। ଦେ ରେ। ସେ ନା। ନାଇଁ, ଏ 2 ଲକ୍ଷ ଯାଇକି ଆଇବି। ରଖ। ଆଇବି ତେ। ହଁ, ଜଲଦି ଆଓ। ହଁ। ଓଇ ନା ମାନେ, ଓଇ, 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 କେନ୍ ଯିବି ଆସ? ସାଇକେଲ ନେଲା ଚାଏ ମାନ, ସାଇକେଲ ଆନି ଦେ। ମୁଇଁ ନାଇଁ ଜାନେ। ତାକେ ନା ଜାନି? ତାକେ। ହଟ୍, ମୋରାଇଲ ନା ତୁମି। ଏ, ଶୁନ୍ ନା, କାର ସାଙ୍ଗେ କଥା ହେବି ନା? ନୂଆ ସାଇକେଲ ଗୁଜାଅ। ବୁଝେ। ମୁଇଁ ନାଇଁ ଜାନେ ନା। ମୋର୍ ସାଇକେଲ ଆନି ଦେସ୍, ମୁଇଁ ନା ଜାନେ। ମୁଇଁ ନାଇଁ ଜାନେ ବାବା, ଗଜ ଦେସ୍। ଓଇ ନା। ନୂଆ ସାଇକେଲ ଆନା, ଘର ଲେ ପେଟ ସାଇକେଲ, ମୁଇଁ ନା ଜାନେ ସାଇକେଲ ଆନି ଦେ। ମୁଇଁ ନାଇଁ ଜାନେ ଭାଇ। ତୁଇ ତାର ସାଙ୍ଗେ ରେଲ୍ କା କା ରେଲ୍ ଚାଷ? ମୁଇଁ ନାଇଁ ଜାନେ। ତୁଇ ତାର ସାଙ୍ଗେ କା, ମୋର୍ ସାଇକେଲ ଆନି, ମୁଇଁ ନା ଜାନେ। ର, ର, ର। ନୂଆ ସାଇକେଲ। ର ନା, ର। ଡରଲେ ମୋ ପେଟ ଭାଇ। ର, ର। କେଦି କେଦି ମାର। ଓଏ, ତୁଇ ର। ଏ ନା, କେଦି। ର ରେ ଭାଇ, ର। ର, ଦେ। ମୋର୍ ଗାର୍ଲଫ୍ରେଣ୍ଡ ଲୋ ବାଲା ଅଛି, ର। ଶୁଣ, ଶୁଣ। ହଁ, କହ। ହଁ। ହଁ, ଦେ ନା ସାଇକେଲ। ମୁଇଁ ନାଇଁ ଜାନେ ଭାଇ। ହେ ମାନେ ନମ୍ବର ଅଛି, ଦେ। ନି ଆଏ ନା, ମୋର୍ ତ ନାଇଁ। ମୁଇଁ ନାଇଁ ଜାନେ। ଡରଲେ କେଦବା ନା ବି, ନା ବୁଝ। ଏ ନା ମୋର୍ ସାଇକେଲ ଦେସ୍ ନା ତୁଇ। ମୁଇଁ ନାଇଁ। ତୁଇ ସାଇକେଲ, ମୁଇଁ ନା ଜାନେ, ତୁଇ ସାଇକେଲ କେନ୍, ମୁଇଁ। ତୁଇ ସାଇକେଲ କେନ୍। ତୁଇ ତାର ସାଙ୍ଗେ କାଁ ତୋର? ଏ ରେ ବକୁଆ, ଛାଡ଼ ମକେ। ମୁଇଁ ନାଇଁ ଜାନେ, ମୁଇଁ ନାଇଁ ଜାନି। ମୋର୍ ସାଇକେଲ କେନ୍ ଦିନ, କେସ୍ କରବି ତୋର୍ ନାଁ ତେ। କେସ୍ କରବି। ତୁଇ ତାର ସାଙ୍ଗେ। ଏ ରେ ବାବୁ, ମୁଇଁ ନାଇଁ ଜାନେ। ତୁଇ ତ ନା ଜାନିସ୍, ମାତ୍ର ସାଇକେଲ କେନ୍ ଦେ। ତ କହିଲି କାଏ? ତୁଇ କାଁ ନା ଜାନି? ହାଇ, ମୋର୍ ସାଇଟ୍ ନି ହିଣ୍ଡି ଆସ୍ତେ। ନା, ତ ସାଇଟ୍ ମୁଇଁ କେନ୍ତା ଜାନେ? ତୁଇ କେନ୍ତା ନା ଜାନିସ୍? ମାନେ ବୋଲତେ। ତୁଇ କେନ୍ତା ନା ଜାନିସ୍? ମୁଇଁ ନା ଜାନେ, ମୋର୍ ନୂଆ ସାଇକେଲ କାଏ ମାନେ ନେଲା ତେ। ତୁମି ଦୁଇ ଲୋକ୍ ଆଇଲେ କେରେ ହେଲା ଭାଇ। ହାଇ, ହାଇ ଫୋନ୍ ମକେ ନା ଜାନେ, ମୁଇଁ ଫୋନ୍ ନା ଜାନେ। ହେଲା, ତୁଇ ମକେ କାଁ କାଛେ ବୋଲି ଅଲ୍ପ ପଚ କରିଦେବିছিস। କତ? ତାର ସାଙ୍ଗେ ତୁଇ ରହିସ୍। ତୁଇ ତାକ୍ ସାଇକେଲ ଦେଲିସ୍, ମକେ ଦେଲିସ୍, କତ? ତାକ୍ ଦେଲି। ହଁ, ହାଇ ମୁଇଁ ଜାନେ ସାଇକେଲ ନେଲା ବୋଲତେ। ଜାନିସ୍ ତ, ତୁଇ ତ ପାଗଲ ରହିଲିସ୍। ମୁଇଁ ପାଗଲ ରହିଲି, ମୋର୍ ଗାର୍ଲଫ୍ରେଣ୍ଡ ସାଙ୍ଗେ କଥା ହେତେ। ତୋର ଗାର୍ଲଫ୍ରେଣ୍ଡ ଦେସ୍ ତ ନା? ମୁଇଁ କାଁ କାଁ ଦେବି? ତୁଇ ସାଇକେଲ ଆନି ଦେସ୍ ନା। ଶୁନ୍, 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 ଶୁନ୍। ତୋକେ ଭଲସେ ସାଙ୍ଗ, ହେଲା। ମସ୍ତ କରି ବୁଝ, ହେଲା। ତୋକେ ପୁରା କ୍ଲିୟରଲି ବୁଝାଇବି ଯେ, ପୁରା ଦୁନ୍ଟା କଟା ଦୁଟା, ହେଲା। ପୁରା ବୁଝ କି, ଏ ଭାଇ, ମୋର୍ ସାଇକେଲ ନା ନେଲେ, ଘର୍ ଲେ କିଏ ଦେବା ନା ବୁଝ। ଏ ଭାଇ, ଶୁନ୍। ମୁଇଁ ଜାନେ। ମୁଇଁ ତୋର୍ ସାଇକେଲ କେ ମୁଇଁ ନେଲାଟା ମୁଇଁ ଦଖଲି। ମୁଇଁ ଜାନିଲି, ମାନେ ଜାନେ। ମୁଇଁ ଜାନଲି, ତୁମେ ବୁଦ୍ଧି ଲଗାଇଲା। ଆରେ ଭାଇ। ମୋ ସାଇକେଲ। ଏ ଭାଇ, ତୋକେ ଡିଷ୍ଟର୍ବ କରବୋ ରେ। ମାନେ କାଇଁ ଭାଇ, କହ ତ। କହ। ତୁମର ପ୍ଲାନ୍ ବୁଝଲି ନା ମୁଇଁ, ଠିକ୍ ଅଛି। ତୁଇ କାଏଟା ବୁଝଲି? ସାଇକେଲ ନେବା ଆସ ତ। ତୁଇ କାଏଟା ସାଇକେଲ କେ ଚୋରଲା ବୁଦ୍ଧି ଲଗାଇଲା ଆସ ତୁମେ, ଠିକ୍ ଅଛି। ମାର ଖାଇ ଭାଇ ସେ। କାଇଁ ମାର ଖାଇ ଭାଇ ସେ? ଭାଇ, ନବରଙ୍ଗପୁରିଆ ପିଲା ଆମେ ନା ଡରା। ଏ ନରଗଡ଼ା ସାଙ୍ଗେ ମାରବି। ମୋର୍ ସାଇକେଲ କାଇଁ ଦେ? ଏ, ଏ ଶୁନ୍। ମୋର୍ ସାଇକେଲ କାଇଁ ଦେ? ନା, ସାଇକେଲ କାଇଁ ଦେ? ଦେବରେ ବାବୁ, ତୋତେ ମୁଇଁ ସାଇକେଲ କେ, ସାଇକେଲ ତୋର। ଏ, ବୋଏ, ଏ, ଏ। ଏ, ମାରବି କି ତୋତେ, ଏ। ତୋତେ ମୁଇଁ ଏ, ର। ମୋର୍ ସାଇକେଲ। ର, ର, ର। କାଏଟା ମୋର୍ ସାଇକେଲ ଆନି ଦେସ୍ ତୁଇ? ଏ ଭାଇ, ଶୁନ୍। ତାକେ ଆନି ହେଲା। ଶୁନ୍, ଶୁନ୍। ହଁ, ହଁ। ଦେଖ, ଏବାଟେ କେନ୍ ଲାଗଲା, ଦେଖ। କୋନ୍ ବାଟେ? ଏ ଦେଖ, ତୋର୍ ସାଇକେଲ ବି ମିଲସି, ହେଲା, ଟେନସନ୍ ନାଇଁ ନେବା। କ୍ୟାମେରା ଭିତରେ ମୋର୍ ସାଇକେଲ ନିକଲସି, ମୋର୍ ସାଇକେଲ କ୍ୟାମେରା ଭିତରେ ନିକଲସି? ଆନି ଦେସି ଭାଇ। କୋନ୍ ଆନି ଦେସି? ଫୋନ୍ କରିସି। ଭାଇ, ଫୋନ୍ ଲଗା, ଜଲଦି ଲଗା। ଆରେ, ତାକି ରିସିଭ୍ ନାଇଁ, ତୋର୍ ସାଇକେଲ ମିଲସି, ମିଲସି। ଜଲଦି ରେ। ଏ ରା, ରା ରେ ଭାଇ, ରା। ଆରେ ଭାଗବାର ବୁଦ୍ଧି ଲଗାଇସ୍ କସନ୍। ତାର୍ ସାଇକେଲ ଆନି ଦେ। ଦେଖ, ଆନି ଦେଇଛେ, ଦେଖ। ଓଇ, କୋନ୍ ଯାଇ ସାଇକେଲ? ଏ ନା, ଇ ବାଟ ଦେଇ ରେଲି। ଏବେ ଆଇ ବୋଲିସ୍, କାଇ? ଏ ବେ, ତୁ ଆର୍ ତୁଇ ମୋର୍ ସାଇକେଲ କାକେ ଦେବି? ଏ, ଅସ୍ମିତା, ତୁଆଲ କାଟ ଯାଇ ରେଲି ଘରେ। କାଇ ତୁଆଲ? ଏମାନେ ବୋଲସି କ୍ୟାମେରା, ତୁଇ ବୋଲବେ, ନାଟକ ଲଗାଇଲା ଆସିଲେ। ଶୁନ୍, ଶୁନ୍, ଶୁନ୍। କେରା ଲାଲେ ବେ, ଦେଖ। କାଇ? ଦେଖ, ପ୍ରାଙ୍କ କରତେ ରେଲୁ, ଦେଖ। ପ୍ରାଙ୍କ କରତେ ରେଲୁ ନା? କାଇ ପ୍ରାଙ୍କ? ଏ ନାଇଁ ଭାଇ। କାଇ ପ୍ରାଙ୍କ ଆଏ ଇଟା? ସାଇକେଲ ନି କରି କାଇ ପ୍ରାଙ୍କ ଆଏ? ନାଇଁ, ପ୍ରାଙ୍କ ଆଏ। ହାଁ? ପ୍ରାଙ୍କ କରତେ ରେଲୁ। କାଇ ପ୍ରାଙ୍କ? ହଁ। ହାଇ କହିଦେ ସାରେ। କାକେ? କେର ବଟେ? ହାଇ କହିଦେ। ସାଇକେଲ। ସାଇକେଲ ମିଲଲା ଭାଇ। ହାଇ କହିଦେ। ଗାଁଡର ପ୍ରାଙ୍କ, ହାଇ। ତୁ ଚାଲ, ବାଟେ ବାଟେ ଜାନା ତୁମ। ଆରେ ସାଇକେଲ ନେବାର ବୁଦ୍ଧି ଲଗା। ନାଇଁ, ନାଇଁ, ନାଇଁ। ତମର ଗାଁ କୋନତି? ନୂଆଗୁଡ଼ା। ନୂଆଗୁଡ଼ା। କଣ ଲାଗି? ଆରେ ତୁଇ ଗୁଚ୍ ନା। ସରି, ସରି ଭାଇ, ସରି। ତମର ଲଗେ କରୋନା ଆଇସି ମକେ, କରୋନା। ହାଇ କରିଦେ, ହାଇ। ହଏ, ହାଇ। ଆମର ଲୋକ୍ କେ ନାଇଁ ନା, ଦେଶିଆ ଲୋକ୍ କେ। ଆରେ ଲାଇକ୍, ସେୟାର, ସବସ୍କ୍ରାଇବ। Like, share. ହଁ? ଜାନେ କଣ ରଇସ୍ ନାଇଁ ନା, ଆନିଦେଲୁ କା ସାଇକେଲ, କେନେ ଏତେ ହରବର ହେଇକରି ଯିବି ଆସ୍। ହାଲେ। ଲାଇକ୍ ଗୋଟେ ମିଲୁ କହିଦେ। ଲାଇକ୍ ଗୋଟେ ମିଲୁ। ସବସ୍କ୍ରାଇବ ଗୋଟେ ମିଲୁ ନା। ସବସ୍କ୍ରାଇବ ଗୋଟେ ମିଲୁ, ସବସ୍କ୍ରାଇବ ଗୋଟେ ମିଲୁ।